သိၼ်ၼိုင်ႈမၼ်း ႁဝ်းတေႁဵတ်းၼႆ လၢႆးဢၼ်ၸႃႉတေၵႅင်ႉလႅၼ်ႇမိုဝ်းၸိူဝ်းၼႆႉၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12 13 14 15 16 17 18 19 21 22 23 24 25 26 27 28 29 30 31 32 33 34 35 36 37 38 39 40 41 42 43 44 45 46 47 48 49 50 51 52 53 54 55 56 57 58 59 60 61 62 63 64 65 66 67 68 69 70 71 72 73 74 75 76 77 78 79 80 81 82 83 84 85 86 87 88 89 90။